ຍພູມ ຈັດຕຸລັດ ພໍ້ກັນອີກງານງິ້ວປີໜ້າ ໝໍລຳໃຈເກີນຮ້ອຍສົມໂພດ ວັນທີ 12 ພຶສຈິກາຍົນ ພົບກັບໝໍລຳໃຈເກີນຮ້ອຍ ບອຍ ສິລິໄຊ ແອນ ອອລະດີ ທີ່ງານງິ້ວຈັດຕຸລັດ ໄຊຍະພູມ ອີກເທື່ອໜຶ່ງນະຄັບພີ່ນ້ອງຂາ. ມາ ໝໍລຳໃຈເກີນຮ້ອຍມານີ້ຄືປີທີເຈັດແລ້ວ ປີໜ້າກໍຊິເປັນປີທີແປດ ຈະບໍ່ໄດ້ຈ້າງ 10 ປີຊ້ອນອີ່ຫຼີຕິ. ໜ້າຮັກມາກເລີຍນະຄະ ສວຍ ສວຍ. ຄົນຫຼາຍຫຼາຍພີ່ນ້ອງ ຄົນເປັນໝື່ນກວ່າພຸ້ນເດ້. ອັນນີ້ຖ່າຍແລ້ວແລ້ວນີ້ກໍຈັກຊິອັບໄດ້ບໍ່ໄດ້ ຄັນບໍ່ໄດ້ອັບນີ້ກໍສະແດງວ່າມື້ອື່ນເຊົ້າຈັ່ງຊິໄດ້ອັບ ເພາະວ່າຄົນຫຼາຍແຮງ ແລ້ວກໍບວກກັບວັນນີ້ມີໄລຟ໌ສົດກຸ່ມປິດດ້ວຍນະຄະ ອາດຊິບໍ່ໄດ້ລົງໃຫ້ພີ່ນ້ອງເບິ່ງເລີຍ ອາດຊິໄດ້ລົງຍາມມື້ເຊົ້າ ເພາະວ່າເນັດມັນບໍ່ມີ ເນັດບໍ່ມີ ອັນມັນດູດສັນຍານກັບເພິ່ນ ພີ່ນ້ອງໄລຟ໌ສົດທາງບ້ານນະ. ຖ່າຍຮູບ ສອດຢູ່ນຳເຮົາສອດແຈ້ງ ແມ່ນລາວຊິຂຶ້ນເຕີຍລາຍາມນີ້ມື້ເຊົ້າ ສວຍມາກ ຊົງໃດກໍສວຍ ຊອກຂ້ອຍ. ຂອບຄຸນເຈົ້າພາບນະຄະ. ຊອກຂ້ອຍຈະແມ່ນຫຸ່ນດີ ເບິ່ງຊົງໃດກໍສວຍ ເບິ່ງທາງໃດກໍງາມ ສົມກັບເປັນເມຍບອຍ ສິລິໄຊ ບອຍ ສິລິໄຊ ກໍສົມກັບເປັນຜົວແອນ ອອລະດີ. ຖ່າຍ ຖ່າຍ ຕອນນີ້ສິລິໄຊຢູ່ບົນເວທີ ຕໍ່ໄປກໍຈະເປັນໂຊຊໍນະຄະ ໂຊບອດແລ້ວກໍຈະເປັນໂຊຊໍ. ສວຍ ມາລະຍາດງາມ ບໍ່ໄດ້ມີເວລາຖ່າຍອັນຊຸດຊໍ ເປັນອັນຫ້ອງເຮົາໃຫ້ພີ່ນ້ອງເບິ່ງເລີຍ ເພາະວ່າສາວແຈັກກີ້ກະແຕ່ງໂຕເປັນຕະຫຼົກນະຄະ ເລີຍບໍ່ໄດ້ມີເວລາແຕ່ງ ຂຶ້ນເວທີໃຫ້ພີ່ນ້ອງເຮົາ ຖ່າຍຕອນຊໍໃສ່ຊຸດຫ້ອງເຮົາ ຂຶ້ນເວທີໃຫ້ພີ່ນ້ອງເຮົາເບິ່ງນະຄະ. ພີ່ນ້ອງກໍສະໜັບສະໜູນສາວແຈັກກີ້ແດ່ເດີ ຝາກກົດໄລກົດແຊໃຫ້ແດ່. ຂອບຄຸນທີ່ຕິດຕາມກັນ ຂອບຄຸນທີ່ກົດໄລກົດແຊໃຫ້ນະຄະ. ເອົາ ສ່ຳນີ້ໄປກ່ອນເດີພີ່ນ້ອງເດີ. ພັດທະນາກອນສູນແນວຮົບນະຄັບ ຮ່ວມກັບສະຖານີຕຳຫຼວດພູທອນ.